କଳା କାହ୍ନୁ, କଳା କାହ୍ନୁ, ଆର୍ କଳା କାହ୍ନୁ, କଳା ବରନ। ସତେ। ନା ଲୋ ରନି, କେନ୍ତା କୃଷ୍ଣଚନ୍ଦ୍ର ଭଗବାନ ଯେ ଇହାଦେ ପିଲାର ଗୋଡ଼ରୁ ମୁଡ଼କେ ଜଣା ପଡ଼ବା ଇହାଦେ। ଆଜ୍ ଜଣା ପଡ଼ବା। ଫେର୍ କାଁ ବୋଲୁଛନ୍? ଖାଲି କଳା କାହ୍ନୁକେ ଡାକବା, ଗୁରିଆ କାହ୍ନୁକେ ନି ଡାକ। ସବୁ ଏବାକ ପିଲା, ଫେର୍ ଗୋପପୁରରୁ ଆସିଛ ବୋଲୁଛନ୍ ନାଇଁ? ଏ ଗୋପପୁର, ଗୋପପୁର, ଆର୍ ଗୋପପୁର ଉଦିଆ ଜହ୍ନ। ସତେ, ହେଥିଲାଗି ମାମୁଁ ଗୋ, ହେନ୍ତା ଯେମାନେ କାଁ ନା ଲୋ ନନି, ଏ କଳା କାହ୍ନୁ, କଳା କାହ୍ନୁ, ଆର୍ କଳା କାହ୍ନୁ, କଳା ବରନ। ଏ ଗୋପପୁରେ, ଗୋପପୁରେ, ଗୋପପୁରେ ଉଦିଆ ଜହ୍ନ। କଳା କାହ୍ନୁ, କଳା କାହ୍ନୁ, କଳା କାହ୍ନୁ, କଳା ବରନ। ଗୋପପୁରର, ଗୋପପୁରର, ଆର୍ ଗୋପପୁରର ଉଦିଆ ଜହ୍ନ। ହେଲେ ନନି ଲୋ, ସେମାନେ ତ ଗୋପପୁରରୁ କୃଷ୍ଣଚନ୍ଦ୍ର ଭଗବାନ ଆସିଛେ ବୋଲୁଛନ୍। ହେଲେ କେନ୍ତା ହେଇଛେ ଜାନିଛ? ଯେବେ କୃଷ୍ଣ ତୁମରି ନାମ କହ ମତେ କୃଷ୍ଣ ଜନମ। ଯେବେ କୃଷ୍ଣ ତୁମରି ନାମ, କହ ମତେ କୃଷ୍ଣ ଜନମ। କହିଦେଲେ, କହିଦେଲେ, ତୋତେ ଯିବେ ମନମୋହନ। ଗୋପପୁରର, ଗୋପପୁରର, ଆର୍ ଗୋପପୁରର ଉଦିଆ ଜହ୍ନ। ହେଲେ ନନି ଲୋ, ଇଟା ତ ଗୁଟେ କଥା କହେବେ। ଯଦି ପ୍ରକୃତରେ କୃଷ୍ଣଚନ୍ଦ୍ର ଭଗବାନ ଯଦି ଗୋପପୁରରୁ ଆସିଛନ୍ ବୋଲେ ତାଙ୍କର କୃଷ୍ଣ ଜନ୍ମର କଥା କହେବେ, ହେଲେ ସେଥିରେ କାଣା ଲାଗିଛେ ଜାନିଛ? ନନି ଲୋ, କେଉଁ ମାସ ନକ୍ଷତ୍ର ଧରି ଜନ୍ମ ହେଲ ହେ ଗିରିଧାରୀ? କେଉଁ ମାସ ନକ୍ଷତ୍ର ଧରି ଜନ୍ମ ହେଲ ହେ ଗିରିଧାରୀ? ଏ କହିଦେଲେ, କହିଦେଲେ, ତୋତେ ଯିବି ମନମୋହନ। ଗୋପପୁରର, ଗୋପପୁରର, ଆର୍ ଗୋପପୁରର ଉଦିଆ ଜହ୍ନ। କଳା କାହ୍ନୁ, କଳା କାହ୍ନୁ, କଳା କାହ୍ନୁ, କଳା ବରନ। କଥାବାର୍ତ୍ତା ଯଦି ବୁଝିକରି କହିପାରବେ ବଏଲେ, ତାପରେ କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍ ବୋଲିକରି ବିଶ୍ୱାସ କରବେ। ସତେ କାଏଁ? ଯ କହେବ ଯ। ଯେ ଆଗୋ ବାବୁ ଗୋ। ଓ ବାବୁ। ମୋର ବହୁତ ଯେନ୍ କଥାଟା ପଚରାଲେ, ଇ କଥା ଯଦି କହିଦେବ ବଏଲେ ବିଶ୍ୱାସ ହେଲା, ନହେଲେ ବିଶ୍ୱାସ ନାଇଁ ଲାଗେ ଗୋ। ଆଚ୍ଛା, ଏଇଟା କହିଦେଲେ ବିଶ୍ୱାସ କରବ? ହଁ। ହେଲେ ଗୁଟେ କଥା ଗୋ। କାଁ କଥା ଗୋ? କହବାରଟା କହିଦେମୁ। ହଏ। ହେଲେ ଆମେ କେତେ ରାତିରୁ ଆସିଲୁନ ସକାଲୁ ବାବୁରେ? ବେଲବୁଡ଼ାରୁ ଆସିଲୁନ। 9 ବଜାରୁ ଆନୁନ। ସକାଲ ପୁଆବାର ତକ ଗଲୁନ। ହେଲେ ତମେ କବାଟ ଖୋଲି ଦିଅ ଗୋ, କାଇଁ ଏନ୍ତା କରୁଛ? ହିଂସା ନାଇଁ ପାରେ, ଜଲଦି କରି କହ, ଜାନିଛ କେନେ ସକାଲ ପାଇଲାନ। ହେ, ଖୋଲିଦେଲେ ନାଇଁ କହିଦଉ କାଁ ଗୋ? କାଁ ବୋଇଲ? ଖୋଲିଦେଲେ ନାଇଁ କହିଦଉ। ଖୋଲିଦେଲେ କହିଦେବ। ପହଲା କହ ଗୋ, ତାପରେ ଆମେ ଖୁଲମୁ ଯେ ଆସବ ଭିତରକେ। ତ ବାବୁରେ। ଆର୍ ଢୁକାମୁ, ଜାନିଛ କେନେ? କହିଦେମା। ହଁ ଗୋ, ପହଲା କହ ତା, ଯଦି ବିଶ୍ୱାସ ଲାଗବା ବଏଲେ ଭିତରକେ ଆନମୁ ବୋଲୁଛୁ। କହିଦେମା। ହେନ୍ତା ବୋଲଛ। ହଁ, ପହଲା କହ। ନାଇଁ କହବାର୍ ତାହେଲେ ବାବୁରେ। ତାହେଲେ କହିଦେମା। ଆଗୋ ତହୁଁ କିଛି ଦିନ ଦେବକୀ ନାରୀ ମୁଗ୍ଧ ହୋଇଥିଲେ ପୁତ୍ର କଷ୍ଟକୁ ବିଚାରି। ଏମନ୍ତ ସମୟରେ ଶ୍ରୀକୃଷ୍ଣ ଆସି ଦେବକୀ ପାଶରେ ମିଳିଲେ ଯାଇ ଯେ, ମାତ ଗର୍ଭେ ଦିଅ ମତେ ସ୍ଥାନ। ଆଗୋ ଜନମ ହୋଇନ ମହାଭାରା ପୁଣ୍ୟ। ସତ୍ୟ। ଆଗୋ ଜନମ ହୋଇନ ମହାଭାରା ପୁଣ୍ୟ। ସତ୍ୟ। ଦୁଷ୍ଟକୁ କରିବି ନାଶ ଗୋ ଜନନୀ ମୋର, ଦୁଷ୍ଟକୁ କରିବି ନାଶ। ଦୁଷ୍ଟକୁ କରିବି ନାଶ ଗୋ ଜନନୀ ମୋର, ଦୁଷ୍ଟକୁ କରିବି ନାଶ। ତ ଯେତେବେଲେ ଦେବକୀ ପାଶେ ଟିକେ ମୁଗ୍ଧ ହେଇଥିଲେ, ଆଉ ଚିନ୍ତା କରୁଥିଲେ ତାଙ୍କର ପୁତ୍ର ମାନେ, ମୋର ତ ଛଅ ଛଅଟା ପୁତ୍ର ଗଲାନ, ମୁଇଁ ଆର୍ କାଣା କରମି ବୋଲିକିରି। ତ ସେଇ ସମୟରେ ଶ୍ରୀକୃଷ୍ଣ ଆସିକି କହୁଛନ୍, ମା ଗୋ, ତମର ଗର୍ଭରେ ମତେ ସ୍ଥାନ ଦିଅ। ଦୁଷ୍ଟକୁ ଦଳନ ସନ୍ତକୁ ପାଳନ କରମି, ଆର୍ ଦୁଷ୍ଟ ମାନକେ ସବୁ ବିନାଶ କରମି, ମତେ ଗର୍ଭରେ ସ୍ଥାନ ଦିଅ ବୋଲଛନ୍। ତ ଦେବକୀ କାଁ ବୋଲୁଛନ୍? ଆଗୋ ତହୁଁ ଦେବକୀ ଦିଅନ୍ତି ଉତ୍ତର, କେମନ୍ତେ ସହିବି ପ୍ରଭୁ ଏ ଗର୍ଭ ଭାର। ତିରି ହୋଇ ମୋର ନୁହେଁ ସାହସ, ଅଶେଷ ବ୍ରହ୍ମାଣ୍ଡ ମୋ ଗର୍ଭ ଭାର ଯେ, ହସି କହନ୍ତି ଶ୍ରୀ ହରି। ଆଗୋ ତୋ ଗର୍ଭେ ପୋଷଣ ନ ଦେବି ଗୋ ମାତ। ଆଗୋ ତୋ ଗର୍ଭେ ପୋଷଣ ନ ଦେବି ଗୋ ମାତ। ଫୁଲ ପରି ରହିଥିବି ଗୋ ଜନନୀ ମୋର, ମନେ ନ କର ଭାଲୁଣୀ। ଫୁଲ ପରି ରହିଥିବି ଗୋ ଜନନୀ ମୋର, ମନେ ନ କର ଭାଲୁଣୀ। ତମେ କିଛି ନାଇଁ ଭାବ ଗୋ ମା, ତମର ଗର୍ଭରେ ଦୁଃଖ କଷ୍ଟ ନାଇଁ। ଯେନ୍ତା ଗଛେ ଗୁଟେ ଫୁଲ ଫୁଟିଥିସି, ଗଛକେ କିଛି ଭାରା ନାଇଁ ହୁଏ, ସେନ୍ତା ତମର ଗର୍ଭରେ ମୁଇଁ ରହିମି, ତମକେ କିଛି ଭାରା ନାଇଁ ହୁଏ। ତ କାଣା ହେଇଛି, କେନ୍ ଦିନ ରହିଛନ୍ ଜାଣିଛ? ଆଗୋ ମାଘ ମାସ ଶୁକ୍ଲ ଦଶମୀ ଠାରେ, ଆଗୋ ମାଘ ମାସ ଶୁକ୍ଲ ଦଶମୀ ଠାରେ, ହଁ, ହଁ। ବୁଧବାର ଦିନ ପାଇଲି ସ୍ଥାନ ଯେ ଏହି ପରି ମୋର ଜନ୍ମ। ସତେ। ଆଗୋ ଦୁଷ୍ଟକୁ ଦଳନ ସନ୍ତକୁ ପାଳନ। ଆଗୋ ଦୁଷ୍ଟକୁ ଦଳନ ସନ୍ତକୁ ପାଳନ। ଦେଖ ଗୋ ମାସି ଶମ୍ଭା। ଏହି ପରି ମୋର ଜନ୍ମ ଗୋ ରାଧିକେ, ଏହି ପରି ମୋର ଜନ୍ମ। ଏହି ପରି ମୋର ଜନ୍ମ ଗୋ ରାଧିକେ, ଏହି ପରି ମୋର ଜନ୍ମ। ତ ଯେତେବେଲେ ମୋର୍ ମା ରାଜି ହେଇଥିଲେ, ସେଇ ସମୟରେ ମାଘ ମାସର ଶୁକ୍ଳ ପକ୍ଷ ଗୁରୁବାର। ଦଶମୀ ବୁଧବାର ଦିନେ ମୁଇଁ, ବୁଧବାର, ମୋର୍ ମାର ଗର୍ଭରେ ରହିଲି। ହଁ, ହଁ। ତ କେତେବେଲେ ଜନ୍ମ ହେଲି? କେତେବେଲେ ହେଲ? ଆଗୋ ଭାଦ୍ରବ ମାସ ଅଷ୍ଟମୀ ତିଥି, ଦୁର୍ଗମ ବର୍ଷା ପ୍ରଳୟ କାଲେ ଗୋ ଅତି ଅନ୍ଧକାର ନିଶା ହୋଇଥିଲା ଏକାଲେ କୃଷ୍ଣ ଜନମ। ଫେର ବି କେତେ ଯା ହେଇଥିଲା ଗୋ ପିଲା? ଫେର ବି କେତେ ଯା ହେଇଥିଲା? କେତେ ହେଇଥିଲା? ଦୁର୍ଗମ ବର୍ଷା ପ୍ରଳୟ କାଲେ ସବୁଆଡେ ଅନ୍ଧାର ହେଇଥିଲା, କିଛି ନାଇଁ ଦିଶୁଥାଏ। କିଛି ନାଇଁ ଦିଶୁଥାଏ। ଦୁର୍ଗମ ବର୍ଷା ପ୍ରଳୟ କାଲେ ଗୋ ଅତି ଅନ୍ଧକାର ନିଶା ହୋଇଥିଲା ଏକାଲେ କୃଷ୍ଣ ଜନମ। ଆଗୋ ତମା ଖପରାରେ ବସୁଦେବ ଧରି। ସତେ। ଆଗୋ ତମା ଖପରାରେ ବସୁଦେବ ଧରି। ହଁ, ହଁ। ଗୋପପୁର ଗଲେ ଚଲି ଗୋ ସଜନୀ ମୋର, ଗୋପପୁର ଗଲେ ଚଲି। ଗୋପପୁର ଗଲେ ଚଲି ରାଧା ମାଇ ଗୋ, ଗୋପପୁର ଗଲେ ଚଲି। ଆଗୋ 40 ଯୋଜନ ଗୋପ ଆୟୋଜନ, ମହାନନ୍ଦ ଗଉଡ଼ ଘରେ ମୋହରି ଜନ୍ମ। ସତେ। ଧରୁଣୀ ନାଇଁ ମୋ ନାଭି କାଟିଲେ। ହଏ, ହଏ। ପୂର୍ଣ୍ଣିବାସୀ ମୋ ଅନ୍ତୁଡ଼ି ଜାଳିଲେ, ସତୀ ସେ ବାଜେ ଚନ୍ଦନ। ସତେ। ଆଗୋ ଚନ୍ଦନ ବଣରୁ କାଠ ଯେ ଆଣିନ। ହଏ ଗୋ। ଆଗେ ଚନ୍ଦନ ବଣରୁ କାଠ ଯେ ଆଣିନ। ହଁ, ହଁ। ଅନ୍ତୁଡ଼ି କଲେ ସ୍ଥାପନ ପ୍ରାଣ ଧନ ଗୋ, ମୋର ନାଭି କଲେ ସେ ଖନନ। ତ ବାବୁରେ, ଆଗୋ ଯଦି ତମ ମନେ ଅବିଶ୍ୱାସ ଅଛି, ହଁ, ହଁ। ନୃସିଂହ ପୁରାଣ ଦେଖିବ ଯାଇ। ସତେ। ଆଗୋ ଯଦି ତମ ମନେ ଅବିଶ୍ୱାସ ଅଛି, ନୃସିଂହ ପୁରାଣ ଦେଖିବ ଯାଇ। ହଏ ଗୋ। ଗୀତେ କହେ ଭୁବନେଶ୍ୱର ସଜନୀ ଗୋ, ଜାତିରେ ଅଟେ ଶବର। ଗୀତେ କହେ ଭୁବନେଶ୍ୱର ସଜନୀ ଗୋ, ଜାତିରେ ଅଟେ ଶବର। ତ ବାବୁରେ, ଯାହା ଆମକେ ପଚରାଇଥିଲେ, ତ ବାବୁରେ, ତ ସେଇ ପ୍ରଶ୍ନ କହେମା। ହଁ, ଚଲବା ରେ ବାବୁ। ଆରେ ଶୁଣ, ଶୁଣ ଗାଁମାନେ, ଶୁଣ ମୋର ବଚନ। ଏ ଶୁଣ, ଶୁଣ ଗାଁମାନେ, ଶୁଣ ମୋର ବଚନ। ଯାହା ମତେ ପଚାରିଲ, ଯାହା ମତେ ପଚାରିଲ, ଦେଉଛି ପ୍ରମାଣ ହେ, ଶୁଣ, ଶୁଣ। ପ୍ରଶ୍ନର ଉତ୍ତର ତହିଁ, ପ୍ରଶ୍ନର ଉତ୍ତର ତହିଁ ଦେଉଛି ପ୍ରମାଣ ହେ, ଶୁଣ ଆଜ୍ଞା ଜଣା। ତ ବାବୁରେ, ପ୍ରଶ୍ନ ହେଲା, ଯେତେବେଳେ ରାମ ଭଗବାନ ଆଚ୍ଛା, ଆଚ୍ଛା। ତ ବିବାହ ସମୟରେ, ବେଶ। ତ ସେହି ସମୟରେ ନିମନ୍ତ୍ରଣ କିଏ ଦେଇଥିଲା? କିଏ ଦେଇଥିଲା? କାହାକେ? ହଁ, ହଁ। ରାବଣକେ। ଆଚ୍ଛା, ଆଚ୍ଛା, ଆଚ୍ଛା। ଏଥୁ ଅନନ୍ତରେ ଯାହା ହେଲା ଶୁଣ ଆଜ୍ଞା। ଏଥୁ ଅନନ୍ତରେ ଯାହା ହେଲା ଶୁଣ ଆଜ୍ଞା। ପରଶୁରାମ ଅବତାର, ପରଶୁରାମ ଅବତାର, ନିଜେ ସେହି ରାମ ହେ, ନିଜେ ସେହି ରାମ, ନିଜେ ସେହି ରାମ ଆଜ୍ଞା, ନିଜେ ସେହି ରାମ ଆଜ୍ଞା, ଶୁଣ ମୋ ବଚନ ହେ, ଶୁଣ ମୋର ବଚନ। ପରଶୁରାମ ଗୁରୁ ହେଲେ ମନର ଜାଣା। ତ ବାବୁରେ, ସେଇ ସମୟରେ କାଣା ହେଇଛେ? କେନ୍ତା ହେଲା? ରାବଣକୁ ମାରିବାକୁ ଜନ୍ମ ହେଲେ ରାମ। ରାବଣକୁ ମାରିବାକୁ ଜନ୍ମ ହେଲେ ରାମ। ଦେଖିବାକୁ ରାବଣ ଯେ, ଦେଖିବାକୁ ରାବଣ ଯେ ବିଭାକୁ ଆସିଲେ, ବିଭାକୁ ଆସିଲେ। କିଏ ମତେ ମାରିବ ଯେ, କିଏ ମତେ ମାରିବ ଯେ, ନେତ୍ରରେ ଦେଖିବି ବଲେ, ଦେଖିବି ବଇଲେ। ପ୍ରାପ୍ତ ଥିଲା ସେ ରାବଣର। ବ୍ରାହ୍ମ ରୂପେ ଆସି ହୋମ ଯଜ୍ଞ କରିଥିଲେ ରେ। ରାମ ବି ଭାବେଲେ, ରାମ ବି ଭାବେଲେ ଆଜ୍ଞା, ରାମ ବି ଭାବେଲେ ହେ, ରାମ ବି ଭାବେଲେ। ରାମାୟଣ ପୂର୍ବ କାଣ୍ଡେ ଏହି ଲେଖା ଅଛି। ରାମାୟଣ ପୂର୍ବ କାଣ୍ଡେ ଏହି ଲେଖା ଅଛି। ଭୁଲ ଥିଲେ କ୍ଷମା ଦେବ ମୋର ପଣ୍ଡିତ ଭାଇ ହେ, ପଣ୍ଡିତ ମୋର ଭାଇ। ଯାହା ମତେ ପଚାରିଲ ଦେଇଛି ବୁଝାଇ ହେ, ପଣ୍ଡିତ ମୋର ଭାଇ।